ຂໍລາອອກຈາກງານ ຜົນສຸດທ້າຍເຂົາບໍ່ຈ່າຍເງິນຊ້ຳ. ຂ້ອຍກະເຕືອນກະບອກໝູ່ເຈົ້າຢູ່ຕະຫຼອດເນາະ ຂ້ອຍຊິບອກ ຂ້ອຍບອກ ເຄີຍບອກເຄີຍເຕືອນຕະຫຼອດນັ້ນລະ ເລື່ອງເກົາຫຼີ ເຈົ້າຕ້ອງຮູ້ຈັກລະບົບຂອງມັນ ຖ້າເຈົ້າມາຜີນ້ອຍນັ້ນນະ. ຂ້ອຍຊິບອກ ຄັນເຈົ້າບໍ່ຮູ້ຈົບ ບໍ່ຮູ້ຈັກລະບົບຂອງເກົາຫຼີຜີນ້ອຍຫັ້ນ ປະຊາຊົນຜີນ້ອຍຫັ້ນ ເຈົ້າຢູ່ຍາກເກົາຫຼີນັ້ນນະ. ເຈົ້າຕ້ອງສຶກສາຫາຄວາມຮູ້ ເຈົ້າຕ້ອງສຶກສາຫາຄວາມຮູ້ ເຈົ້າຕ້ອງຮູ້ໃນສິ່ງແວດລ້ອມຕ່າງໆນານາໃນເກົາຫຼີ. ແມ່ນເຈົ້າຊິມາໃໝ່ໆ ເຈົ້າກໍຕ້ອງໄປຟັງຄົນທີ່ເຂົາອອກມາເວົ້າ ຄົນທີ່ເຂົາມີປະສົບການມາກ່ອນ ແລ້ວເຈົ້າຊິໄດ້ລະວັງໂຕຖືກ ລະວັງໂຕໄດ້ ວ່າມັນເປັນແບບໃດ ມາຈັ່ງໃດນະ ລະບົບຂອງມັນນັ້ນນະ. ສະພາບແວດລ້ອມຂອງມັນ ມັນເປັນຈັ່ງໃດ. ຂ້ອຍຊິບອກວ່າຄົນເກົາຫຼີນີ້ ມັນບໍ່ທຳມະດາເຖົ້າແກ່ເກົາຫຼີຫັ້ນນະ. ຫົວ 18 ມົງກຸດເລີຍລະ ສ່ວນມາກ ຂ້ອຍຊິບອກໃຫ້. ມີກໍລະນີນີ້ເຈີອີກແລ້ວ ເຈີອີກແລ້ວພີ່ນ້ອງ ຊິອອກຈາກງານ ເງິນເດືອນ 4 ລ້ານກວ່າ ຊິອອກຈາກງານ ເຂົາບໍ່ໃຫ້ເລີຍ. ເພາະອີ່ຫຍັງ? ເພາະບໍ່ມີຄົນໄປປ່ຽນເຂົາ ບໍ່ມີຄົນໄປປ່ຽນເຂົາ. ໄປຂໍລາອອກ ເງິນເດືອນຊິອອກມື້ອື່ນນີ້ ແຕ່ໄປຂໍລາອອກກ່ອນ. ເງິນເດືອນຊິອອກມື້ອື່ນ ມື້ນີ້ໄປຂໍລາອອກ ມື້ໜ້າມາເງິນເດືອນອອກ ເຂົາບໍ່ໃຫ້ຊ້ຳ. ເຂົາບອກຫາຄົນມາປ່ຽນກ່ອນ. ຄັນບໍ່ມີຄົນປ່ຽນກໍຄືເຂົາບໍ່ຈ່າຍເງິນ ທັງໆທີ່ມື້ອື່ນເຈົ້າກໍໄດ້ເງິນແລ້ວ ມື້ອື່ນເຈົ້າຮັບເງິນແລ້ວ. ເຈົ້າຊິບອກ ຂ້ອຍບອກ ຂ້ອຍບອກຫຼາຍເທື່ອແລ້ວ ໃຫ້ເງິນຕົກໃນມືເຈົ້າຂອງກ່ອນ. ຢ່າໄປເຊື່ອຖືວາງໃຈ ເຖິງເຂົາຈະດີກັບເຈົ້າຂະໜາດໃດກໍຕາມ ແຕ່ຖ້າເຈົ້າໄປລາອອກຊັ້ນ ຄືເຈົ້າເບິດຜົນປະໂຫຍດກັບເຂົາແລ້ວ. ເຂົາຊິໃຫ້ເຈົ້າກໍໄດ້ ບໍ່ໃຫ້ເຈົ້າກໍໄດ້ ເງິນນັ້ນນະ ຂ້ອຍຊິບອກໃຫ້. ເຈົ້າຕ້ອງຮູ້ກົດຂໍ້ນີ້ຂອງມັນນຳ ຖ້າເຈົ້າເປັນຜອຍໜີ້ຜີນ້ອຍນັ້ນນະ. ຄັນຊິອອກອະ ເຈົ້າຢູ່ຊື່ໆ ຢູ່ງຽບໆ ມື້ເງິນຕົກເຖິງມືຍາມໃດນະ ເວົ້າໂລດ. ຄັນຊິອອກນະ ຄັນບໍ່ບອກ ຄັນບໍ່ເວົ້າກໍລັກໜີໂລດ. ມັນຊິເປັນຈັ່ງຊີ້. ແລ້ວງານແຕ່ລະງານເນຍ ເຂົາຕ້ອງໃຫ້ຫາຄົນມາປ່ຽນຢູ່ແລ້ວ ກ່ອນເຈົ້າຊິອອກ ເພາະວ່າຖ້າບໍ່ມີຄົນມາປ່ຽນ ງານເຂົາກໍຊະງັກ. ຄັນງານເຂົາຊະງັກເຮັດຈັ່ງໃດບັດນີ້? ເຂົາກໍບໍ່ໄດ້ເງິນ. ມັນຊິເປັນຈັ່ງຊີ້ ມັນບໍ່ໄດ້ ຂອງເຂົາເສຍຫາຍ. ຜົນສຸດທ້າຍກະຍັງບໍ່ໄດ້ເງິນເທົ່າດຽວນີ້ ເພາະວ່າບໍ່ມີຄົນມາປ່ຽນພີ່ນ້ອງ ຍັງບໍ່ມີຄົນມາປ່ຽນ ເຂົາບໍ່ໃຫ້ເລີຍ. ຊິຢູ່ເປັນເດືອນສອງເດືອນ ເຂົາກໍບໍ່ໃຫ້ເງິນ ຈົນກວ່າຊິມີຄົນມາປ່ຽນ. ເນຍ ຂ້ອຍຍັງຖືວ່າເຈົ້ານີ້ໂຊກດີນະ ທີ່ເຂົາບອກໃຫ້ເຈົ້າຫາຄົນມາປ່ຽນກ່ອນເຂົ້າໄປ. ບາງເຖົ້າແກ່ນະ ຂ້ອຍຊິບອກໃຫ້ນະ ເຂົາແຈ້ງຕຳຫຼວດມາຈັບພ້ອມ. ມັນຊິເປັນຈັ່ງຊີ້. ອັນນີ້ຂ້ອຍຖືວ່າເຈົ້າໂຊກດີມາກ. ຂ້ອຍເຖິງບອກເຖິງເຕືອນໄປຕະຫຼອດວ່າ ເວລາເຈົ້າຊິອອກຈາກງານ ຫຼື ຊິລັກໜີ ໃຫ້ເຈົ້າຢູ່ຊື່ໆ ຢູ່ງຽບໆ ບໍ່ຕ້ອງໄປປາກໄປເວົ້າ. ເງິນຕົກເຖິງມືຍາມໃດ ນັດລົດນັດລາໜີໂລດ. ຫຼືບໍ່ ເງິນຕົກເຖິງມື ຄັນຢາກບອກເຂົາກະບອກ ກະເບິ່ງເຖົ້າແກ່ນຳວ່າເຖົ້າແກ່ມັນເປັນຈັ່ງໃດ. ມັນເປັນຕາບອກໄດ້ບໍ່ໄດ້ ເຈົ້າຕ້ອງຮູ້ ເພາະວ່າເຈົ້າຄຸກຄີຢູ່ນຳເຂົາ. ມັນຊິເປັນຈັ່ງຊີ້. ເຄສນີ້ກໍຖືວ່າໂຊກດີ ເຂົາໃຫ້ເຈົ້າຫາຄົນມາປ່ຽນ ເຂົາບໍ່ແຈ້ງຕຳຫຼວດມາຈັບເຈົ້າເດີ. ແລ້ວພີ່ນ້ອງຫຼາຍໆຄົນທີ່ຢູ່ໃນເກົາຫຼີຟັງຂ້ອຍເດີ ຜູ້ໃດຊິອອກຈາກງານ ເຮັດຄືຈັ່ງຂ້ອຍເວົ້ານີ້ ຢ່າໃຫ້ຂ້ອຍຢ້ຳດູເດ້ ເຮັດຄືຈັ່ງຂ້ອຍເວົ້ານີ້ລະ ແລ້ວມັນຊິເປັນຜົນດີຕໍ່ເຈົ້າ. ເພາະຕອນເວລາເຈົ້າໄປລາອອກ ເຈົ້າເຂົ້າໃຈບໍ່ວ່າຜົນປະໂຫຍດຂອງເຈົ້າມັນບໍ່ມີແລ້ວ. ເຂົາຊິເຮັດຈັ່ງໃດກັບເຈົ້າກໍໄດ້ ມັນຊິເປັນຈັ່ງຊີ້. ເພາະສະນັ້ນດູແລຕົວເອງພີ່ນ້ອງ ແລ້ວກໍສຶກສາຫາຄວາມຮູ້. ຂ້ອຍບອກມາເວົ້າກັບໝູ່ເຈົ້ານີ້ ເພາະຂ້ອຍມັນມີປະສົບການທີ່ຜ່ານມາເລື່ອງແບບນີ້ເຍອະແຍະ. ຂ້ອຍບໍ່ເຄີຍເລີຍວ່າຊິໄປບອກເຖົ້າແກ່ລາອອກ ນອກຈາກຂ້ອຍຊິໄດ້ຈັບເງິນ. ຄັນຂ້ອຍຈັບເງິນແລ້ວລຽບຮ້ອຍ ຂ້ອຍລາອອກເລີຍ. ຄັນຂ້ອຍບໍ່ລາອອກ ຂ້ອຍກໍລັກໜີໂລດ. ມັນຊິເປັນຈັ່ງຊັ້ນ. ຄັນວ່າມັນບໍ່ດີຫັ້ນນະ ມັນຊິເປັນຈັ່ງຊີ້. ຂ້ອຍກໍບໍ່ຢາກຫາຄົນມາປ່ຽນພ້ອມ ຄັນມັນບໍ່ດີຫັ້ນນະ ເພາະວ່າມັນຊິເສຍຜູ້ອື່ນ. ຜູ້ອື່ນເຂົາກໍບໍ່ຢາກດີ ຢາກໄດ້ດີຄືກັນລະກັບເຈົ້າຫັ້ນນະ. ມັນຊິເປັນຈັ່ງຊີ້. ເອົາຊັ້ນລະພີ່ນ້ອງ ຕໍ່ໄປຢ່າໄປຫາບອກເຂົາລະ. ຄັນບໍ່ຢາກໃຫ້ກັບບ້ານ ເຄສນີ້ຖືວ່າໂຊກດີເຕີບ ຕາມນັ້ນລະພີ່ນ້ອງ ກອມ.